ມີເນື້ອປານິນເຫຼືອຢູ່ໜ້ອຍໜຶ່ງໃນຕູ້ເຢັນ, ໜ້ອຍໜຶ່ງນີ້ກໍຄືໜ້ອຍໜຶ່ງອີ່ຫຼີ, ບໍ່ຮູ້ວ່າຊິເຮັດເມນູຫຍັງ. ເລື່ອນຟີດໄປພໍ້ເມນູອັນໜຶ່ງ ກໍຄືເມນູຫໍ່ໝົກ. ແລງນີ້ກໍເລີຍວ່າຊິມາຈັດເລີຍ, ແຕ່ວ່າເຮັດຈັ່ງໃດຈັ່ງຊິອີ່ມ? ມີທາງດຽວກໍຄືເພີ່ມປະລິມານຜັກໃຫ້ມັນໄດ້ຫຼາຍໆ. ໃສ່ຜັກແລ້ວກໍຊິໃສ່ວຸ້ນເສັ້ນເພີ່ມປະລິມານນຳ. ພໍດີວ່າວຸ້ນເສັ້ນເຫຼືອຢູ່ໜ້ອຍໜຶ່ງ ກໍວ່າຊິເອົາມາໃສ່ຫໍ່ໝົກນີ້ລະຄັບ. ບໍ່ຮູ້ວ່າມີຜູ້ໃດເຄີຍເຮັດບໍ່? ເຮັດກິນເອງຄັບ, ບໍ່ໄດ້ຊີຣຽສຢູ່ແລ້ວ. ຫໍ່ໝົກກໍຊິເຮັດງ່າຍໆລະຄັບ, ໃສ່ພິກແກງ, ໃສ່ໄຂ່ ແລ້ວກໍໃສ່ນ້ຳກະທິລົງໄປ. ປຸງລົດກໍຊິມີຜົງນົວ, ນ້ຳປາ ແລ້ວກໍຊີອິ້ວຂາວ. ຕາມຈິງກໍຊິໃສ່ນ້ຳຕານປີບນຳເນາະຄັບ, ແຕ່ວ່າມື້ນີ້ເຮົາບໍ່ມີ ກໍໃສ່ສ່ຳນີ້ລະ. ຄົນທຸກຢ່າງເຂົ້າກັນແລ້ວ ກໍຊິໃສ່ເນື້ອປາອັນນ້ອຍນິດຂອງເຮົາລົງໄປ, ເພີ່ມປະລິມານດ້ວຍວຸ້ນເສັ້ນ, ໃສ່ພິກຊີ້ຟ້າກັບໃບບັກກູດທີ່ເຮົາຫັ່ນລົງໄປ, ຄົນໃຫ້ເຂົ້າກັນ ແລ້ວກໍໄປລົງກະທະເລີຍຄັບບາດນີ້. ຜັກຮອງກົ້ນກໍຊິມີຜັກກາດຂາວ ແລ້ວກໍໃບໂຫລະພາ. ມື້ນີ້ບໍ່ມີໃບຕອງຄັບ ເພາະວ່າບໍ່ໄດ້ລົງໄປເອົາ, ກໍຊິໃສ່ກະທະນີ້ລະ ແບບງ່າຍໆ. ທີ່ໃສ່ກະທະແບບນີ້ບໍ່ໄດ້ເຮັດເປັນຄອນເທັນເດີຄັບ, ເອົາຕົງໆເລີຍ ກໍຂີ້ຄ້ານລົງໄປເອົາໃບຕອງນັ້ນລະ. ຫໍ່ໝົກສິ່ງທີ່ຂາດບໍ່ໄດ້ອີກຢ່າງໜຶ່ງກໍຄືພິກນ້ຳປານີ້ລະຄັບ. ມີເຄື່ອງປັ່ນເຄື່ອງນີ້ມັນກໍດີອີ່ຫຼີ, ຈັ່ງແມ່ນສະດວກສະບາຍຄັກ. ອັນນີ້ບໍ່ໄດ້ປ້າຍຢາເດີຄັບນີ້, ບໍ່ໄດ້ປ້າຍຢາອີ່ຫຼີ, ແຕ່ວ່າຜູ້ໃດສົນໃຈ ລິງກໍຢູ່ໜ້າໂປຣໄຟລ໌. ຕອນນີ້ຫໍ່ໝົກປານິນໃສ່ວຸ້ນເສັ້ນຂອງເຮົາກໍສຸກລຽບຮ້ອຍແລ້ວ. ຈັງຫວະນີ້ຕັກເຂົ້າລໍເລີຍຄັບ. ເອົາໄປເອົາມາກໍໄດ້ຫຼາຍຢູ່ເດ້ເນາະ, ໃສ່ທັງວຸ້ນເສັ້ນ ໃສ່ທັງຜັກ. ໜ້າຕາອາດຊິບໍ່ຄືຫໍ່ໝົກປານໃດດອກຄັບ, ແຕ່ວ່າລົດຊາດນີ້ກໍຖືວ່າໃກ້ຄຽງ. ເອົ້າ ໃກ້ຄຽງຫຍັງ ຮອດບໍ່ທັນໄດ້ຊິມຢູ່. ມາຄັບ ດຽວຊິມາຊິມໃຫ້ເບິ່ງບາດນີ້. ລົດຊາດມັນກໍຖືວ່າໃຊ້ໄດ້ຢູ່ຕົວນີ້. ເອົາອີກແລ້ວ ຕົວະຄົນເບິ່ງອີກແລ້ວ. ທີ່ວ່າລົດຊາດແຊບນີ້ເປັນເລື່ອງຈິງຄັບ, ແຕ່ບໍ່ທັງເບິດ.